ສະຖານະການຊາຍແດນໄທ-ກຳພູຊາ ປະທະເດືອດອີກຄັ້ງ ຫຼັງຈາກການຢຸດຍິງເມື່ອປາຍເດືອນກໍລະກະດາຄົມ. ຝ່າຍຄວາມໝັ້ນຄົງໄທລາຍງານວ່າ ຕັ້ງແຕ່ຄືນວັນທີ 7 ທັນວາຄົມ ເກີດການຍິງປະທະໃນຫຼາຍຈຸດຂອງແນວຊາຍແດນ ຕັ້ງແຕ່ຊ່ອງອານມ້າ ຈັງຫວັດອຸບົນລາຊະທານີ ໄປຈົນເຖິງພື້ນທີ່ພູຜາເຫຼັກ ແລະ ພະລານຫີນ ໃນຈັງຫວັດສີສະເກດ. ກອງທັບໄທຍົກລະດັບການປະຕິບັດການຕາມກົດການປະທະ ພ້ອມເສີມກຳລັງທັງທາງບົກ ແລະ ທາງອາກາດ ເພື່ອຄວບຄຸມສະຖານະການ. ຕາມລາຍງານຂ່າວ, ມີທະຫານໄທເສຍຊີວິດຢ່າງນ້ອຍສອງນາຍ ແລະ ມີຜູ້ບາດເຈັບຫຼາຍລາຍ ຈາກເຫດປະທະທີ່ເກີດຂຶ້ນຢ່າງຕໍ່ເນື່ອງ. ຊາວບ້ານຕາມແນວຊາຍແດນໄດ້ຮັບຄຳສັ່ງໃຫ້ອົບພະຍົບຈາກພື້ນທີ່ສ່ຽງທັນທີ ຫຼັງການຍິງປະທະເກີດຂຶ້ນເປັນໄລຍະ. ເວລາ 12 ນາລິກາ 30 ນາທີວັນນີ້, ນາຍົກລັດຖະມົນຕີຖະແຫຼງຫຼັງປະຊຸມສະພາຄວາມໝັ້ນຄົງແຫ່ງຊາດ ຢືນຢັນວ່າໄທໄມ່ໄດ້ລິເລີ່ມການລຸກລານ ແລະ ຂໍໃຊ້ສິດໃນການປ້ອງກັນຕົນເອງຕາມກົດໝາຍລະຫວ່າງປະເທດ. ມະຕິ ສມຊ ອະນຸມັດໃຫ້ກອງທັບໄທດຳເນີນປະຕິບັດການທາງທະຫານຕາມເງື່ອນໄຂສະຖານະການທີ່ເກີດຂຶ້ນ ເພື່ອປົກປ້ອງອະທິປະໄຕ ແລະ ຄວາມປອດໄພຂອງປະຊາຊົນ. ລັດຖະບານຂໍໃຫ້ປະຊາຊົນຕິດຕາມຂໍ້ມູນຈາກຊ່ອງທາງລາຊະການເທົ່ານັ້ນ ແລະ ຢ້ຳວ່າໜ່ວຍງານດ້ານຄວາມໝັ້ນຄົງກຳລັງບູລະນາການຂໍ້ມູນຮ່ວມກັນ ເພື່ອໃຫ້ສາທາລະນະຊົນໄດ້ຮັບຂ່າວສານທີ່ຖືກຕ້ອງ ແລະ ເປັນທິດທາງດຽວກັນ. ສື່ຢ່າງ AP ແລະ The Guardian ລາຍງານວ່າ ສະຖານະການຄັ້ງນີ້ອາດກາຍເປັນບົດທົດສອບສຳຄັນຕໍ່ກົນໄກສັນຕິພາບຂອງອາຊຽນ, ຊຶ່ງເພິ່ງມີຂໍ້ຕົກລົງຮ່ວມກັນລະຫວ່າງໄທ-ກຳພູຊາເມື່ອໄມ່ນານມານີ້. ຄຳຖາມເຊີງຍຸດທະສາດໃນຕອນນີ້ຄື ການທູດຄວນເດີນຄວບຄູ່ກັບພາກສະໜາມຢ່າງໃດ? ຄວາມໝັ້ນຄົງຂອງພູມິພາກຈະປ່ຽນໄປພຽງໃດ? ປະເທດໃນອາຊຽນ ແລະ ມະຫາອຳນາດອື່ນ ຈະຍື່ນມືເຂົ້າມາພົວພັນຫຼືໄມ່ ຫາກສະຖານະການຍັງຄົງຍືດເຍື້ອ? ຫຼືນີ້ເປັນຈັງຫວະທີ່ຕ້ອງເຄລຍກັນໃຫ້ຈົບ?